ເສຍຈະເລີນຍົນ. ມື້ນີ້ເຮົາຊິມາເຮັດອັນ ຊົ່ວຂີ້ເຫຼົ້າ. ນີ້ໆ ເຮົາໄດ້ຂີ້ເຫຼົ້າມາເນາະ ໄດ້ນ້ຳຂີ້ເຫຼົ້າ ຂີ້ເຫຼົ້າໂຕອັນເຂົາຕົ້ມເຫຼົ້າແຫຼະ. ອັນໂຕນີ້ມັນເປັນຂີ້ມັນເນາະ ໂຕຂີ້ໂຕນ້ຳມັນຫັ້ນເດ ນີ້ເດ ຂີ້ເຫຼົ້າເຂົາເອີ້ນເນາະ ບ້ານເຮົາເອີ້ນຂີ້ເຫຼົ້າ. ເຮົາໄດ້ຂີ້ເຫຼົ້າມາແລ້ວກະ ເຮົາຊິມາເຮັດຊົ່ວ ເຂົາເອີ້ນຊົ່ວເນາະ. ເຄື່ອງເຮົາກໍມີນີ້ ມີໝາກຫຸ່ງ ມີຖົ່ວ ມີໝາກເດື່ອ ນີ້ໝາກເດື່ອນີ້ ໝາກເດື່ອນີ້ເຮົາກໍມາຕຳ ມາຕຳໃຫ້ມັນໝຸ່ນ ແລ້ວກໍມີຜັກຫອມ ຫອມປ້ອມ ຫອມບົວ ຊອຍ. ມາ ເຮົາລອງມາເຮັດກັນເລີຍມາ. ກ່ອນອື່ນເຮົາມາຕອງ ເອົາຂີ້ເຫຼົ້າມາເນາະ ເຮົາມາຕອງກ່ອນເດີ ຕອງເອົານ້ຳ ເອົາແຕ່ນ້ຳມັນ ຂີ້ເຫຼົ້ານີ້ເອົາແຕ່ນ້ຳມັນ ຕອງເອົາແຕ່ນ້ຳມັນ. ຊິບໍ່ເມົາບໍ່ມື້ນີ້ເນາະ. ເອົາແຕ່ນ້ຳມັນກ່ອນ ໂຕຂີ້ໂຕເມັດເຂົ້າເມັດຫຍັງມັນບໍ່ໄດ້ເອົາ ເອົາແຕ່ນ້ຳມັນ. ຄລິບນີ້ໄປຍາວໆເລີຍເດີ ເຮັດໃຫ້ເບິ່ງໝົດທຸກຂັ້ນຕອນເລີຍ. ອັນນີ້ກໍພໍແລ້ວເນາະ ກະປະມານເຮົາແຫຼະ ກະປະມານວ່າເຮົາກິນໝົດບໍ່ຫັ້ນນະ ປະມານນັ້ນ. ກະເອົາຫຼາຍໆ ເອົາຫຼາຍກໍກິນບໍ່ໝົດ ກະຕອງເອົາ. ເອົາບໍ່? ເອົາເນາະ ເອົາ. ເອົາໄປກ່ອນ ມາ ພໍເຮົາໄດ້ນ້ຳຂີ້ເຫຼົ້າມາເລີຍເນາະ ພໍໄດ້ນ້ຳຂີ້ເຫຼົ້າມາເລີຍ ເຮົາກໍເອົາເຄື່ອງມາໃສ່ເລີຍບາດນີ້. ນ້ຳຂີ້ເຫຼົ້າມາເລີຍກະ ເຮົາກໍເອົາເຄື່ອງລົງເລີຍ ມາ ເອົາໝາກຫຸ່ງລົງເລີຍ ໂຕນລົງໄປເລີຍ. ໝາກຫຸ່ງກະປະມານເນາະ ເອົາໝົດເລີຍນະເນາະ. ເບິ່ງກ່ອນເດີ ກະປະມານເອົາແຫຼະ. ເອົາ ພໍ ເອົາເລີຍເນາະ ເອົາລົງມາເລີຍ. ຖົ່ວ ຖົ່ວກໍໂຕນລົງເລີຍ ແບບດຽວຄ້າຍໆກັບຊົ່ວໄກ່ພີ່ນ້ອງ ແບບດຽວກັນຄ້າຍໆກັນນັ້ນແຫຼະ ຊາເບິ່ງ ແຕ່ເຄື່ອງມັນຊິຕ່າງກັນໜ້ອຍໜຶ່ງນະ ເຄື່ອງມັນຊິຕ່າງກັນແລ້ວນີ້ ມັນມີໝາກດອກໝາກເດື່ອ. ພໍ ເກືອບຍາວຫຼາຍເລີຍ ພໍເນາະ. ເອົາເດື່ອລົງເລີຍເນາະ. ເດື່ອລົງເລີຍ ໂຕນເລີຍໝາກເດື່ອ ເດື່ອນີ້ກໍໃສ່ບໍ່ໝົດ ເຮົາເຮັດມາເຜື່ອໄວ້. ບໍ່ເຄີຍກິນໄດ໋ນີ້ໄດ໋ ລອງເບິ່ງໄດ໋ ເຫັນແຕ່ຜູ້ເຖົ້າຜູ້ແກ່ເພິ່ນເຮັດໃຫ້ກິນແຕ່ກີ້ ແຕ່ຍັງນ້ອຍພຸ້ນ. ນີ້ ຜັກຫອມ ຜັກຫອມຕາມຫຼັງເນາະ ປຸງກ່ອນເນາະ ປຸງກ່ອນມາ. ເຄື່ອງປຸງເຮົາກໍແບບດຽວກັບຊົ່ວໄກ່ຫັ້ນແຫຼະ ແບບດຽວກັບຊົ່ວກອກຊົ່ວໄກ່ນີ້. ໝາກເຜັດໄປເລີຍ ເຜັດ ຜູ້ໃດມັກເຜັດກໍໃສ່ເຜັດ ຜູ້ໃດບໍ່ມັກເຜັດກໍບໍ່ໃສ່ເຜັດ ໃສ່ ເຮົາໃສ່ເບິ່ງກ່ອນ ບໍ່ຟ້າວ. ກະຜົງນົວເຕີມໄປ ເຮົາມັກນົວໆ ກໍໃສ່ນົວໆ. ໄດ້ມາ ເຂົ້າຂົ້ວ ໃສ່ໄປຫຼາຍ ເຂົ້າຂົ້ວນີ້ ໃສ່ຫຼາຍຫອມຫຼາຍ ໃສ່ໝົດເລີຍຊະ. ເຂົ້າຂົ້ວ ເອົານ້ຳຕານມາແດ່ ເຂົ້າຂົ້ວ ແລ້ວກະປາແດກ. ໃສ່ເບິ່ງກ່ອນເນາະ ໃສ່ກາເອົາຊະກ່ອນ. ໃສ່ນ້ຳແດກ ບໍ່ໄດ້ໃສ່ນ້ຳຕານຕິ? ພໍ ນ້ຳຕານໜ້ອຍໜຶ່ງ. ເອົາດູ ເຫັດຜົງກໍໄດ້ ເປັນຕາກິນອີ່ຫຼີອັນນີ້ ເຫັດຜົງໃສ່ເລີຍ ເປັນຕາແຊບອີ່ຫຼີ. ດຽວຂ້ອຍຊີມເບິ່ງກ່ອນຈັກໜ້ອຍ. ອີຫຍັງນັ້ນແຫຼະ. ນີ້ ເບິ່ງ ຊີມເບິ່ງດູ. ແຊບໄດ໋. ຍໍຂຶ້ນມາແດ່. ວ້າ ເຂົ້າທ່າດີ ເວີຍ ຍໍຂຶ້ນມາ ມັນປະມານຂາດຢູ່ເທິງ. ອັນນີ້ເບິ່ງ ໃຫ້ມັນເຫັນໜ້ານະ. ໂອ້ ເບິ່ງ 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 ມາ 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 ໃຫ້ມັນແລ້ວກ່ອນ ໃສ່ເຜັດອີກ ເຜັດ ເຮົາຊີມເບິ່ງແລ້ວມັນບໍ່ຢາກເຜັດປານໃດ. ໃສ່ຫຼາຍແລ້ວມັນຮ້ອນ. ເຜັດປານໃດ ນ້ຳຕານໃສ່ໜ້ອຍໜຶ່ງ. ບໍ່ຢາກພໍ ນົວໃສ່ມາເລີຍ ປາແດກບໍ່ພໍກິນ ປາແດກໃສ່ຕື່ມອີກ. ປຸງລົດຕາມປາກເຮົາຫັ້ນແຫຼະ ເວົ້າງ່າຍຊະ ຕາມທີ່ເຮົາມັກ. ຕົ້ມຜັກຫອມລົງບາດນີ້ ຫອມມາລົງບາດນີ້ ເຮົາໃສ່ເບິດເລີຍເນາະ. ນີ້ ຜັກຫອມມາລົງບາດນີ້ ໂຕະລົງເລີຍ. ນີ້ ໃສ່ເບິດເລີຍຊະເນາະ ຜັກຫອມນີ້. ຍ່ຽວຫອມ ຍ່ຽວ ເອົາຂຶ້ນເລີຍໃຫ້ມັນເຫັນ. ອ້າວ ນີ້ ມາ ເຂົ້າມາເບິ່ງໃກ້ໆ ເບິ່ງນີ້ ທີ່ໝໍ້ນີ້ ນີ້ ໃຜແດ່ເຄີຍກິນເນາະ ບອກແດ່ເດີ ເມັ້ນມາບອກແດ່ເດີ. ນີ້ນະ ຊົ່ວຂີ້ເຫຼົ້າ ອັນນີ້ເຂົາເອີ້ນວ່າຊົ່ວຂີ້ເຫຼົ້າ ນີ້ນະ. ມາ ເອົາຈານມາເສີບ. ຊີມ ຊີມກ່ອນເດີ ຊີມກ່ອນເດີ. ມາ ບໍ່ໄດ້ຊີມແລ້ວ ກິນເລີຍໄດ໋. ເອົາຖ້ວຍມາແດ່ ເບິ່ງ ຊີມມາເດີ. ມັນຈະມີລົດຊາດກິ່ນຂອງເຫຼົ້າໜ້ອຍໜຶ່ງ ມັນຊິອອກສົ້ມໆໜ້ອຍໜຶ່ງ ອັນນ້ຳຂີ້ເຫຼົ້າເຮົາ ມັນຊິມີລົດຊາດໂຕນີ້. ໝາກເດື່ອມັນກະຕັດໃຫ້ມັນຜາດຄັກເລີຍ. ຖ້າຂ້ອຍຄິດເບິ່ງນີ້ ກິນແບບນີ້ ຄືຊິຖ່າຍງ່າຍຢູ່ ກິນແບບນີ້. ເລື່ອງນີ້ ຖ້າຟັງກິນເບິ່ງນະ ຄັນຜູ້ໃດທ້ອງບໍ່ດີຫັ້ນນະ ມາ ມາເບິ່ງ. ຜູ້ໃດບໍ່ເຄີຍເຮັດກິນ ລອງເຮັດເບິ່ງເດີ ແຊບ ແຊບ ຄັກອີ່ຫຼີ. ໂອເຄເນາະ ຄລິບນີ້ກໍມີເທົ່ານີ້ເນາະ ຊົ່ວຂີ້ເຫຼົ້າ ລອງເຮັດເບິ່ງເດີ. ຝາກກົດໄລ ກົດແຊ ກົດຕິດຕາມໃຫ້ເດີ. ບາຍບາຍ.